ନ। ଏ ମା, ଗଲା ଗଲା ବେଲକେ ମତେ ହେ ଚଟନି ଚୁଟନା ଟିକେ। ମାମୁଁ ଗୋ, ଇ କୁକୁର ମାନେ ସିନା ଚାଟସନ୍, ଇ ତୁଇ ବି ଚାଟବୁ। ମୁଇଁ ତ ଭଗବାନକେ ଦୁଆ ମାଗୁଛେଁ, ମତେ ଆର ଜନମରେ କୁକୁର ଜନମ ଦେ ଯେ ମୁଇଁ ସବ୍ ଶୁନୁ ତ, ହେଲା, ସାକ୍ଷୀ ତ କୁକୁର ହେବୁ ପରେ। ହଁ, କୁକୁର କେନ୍ତା ଚାଲସି ଜାନଛୁ? କେନ୍ତା? ଯଦି ଗୋଟେ କୁକୁରକେ ଦେଖିଦେଲା। ହଁ। ଗୋଟେ ପଛେ ପଛେ। ରଇଖା, ଇଏ ଯେତେ ଜାନିଛେ। ଯିବାର ଚର ଚର ଚାଟି ଦେବା। ସତେ କାଁ? ମା ଗୋ। ମାମୁଁ ଗୋ। ମତେ ହେ ଚଟନି ଚୁଟନା ଟିକେ ଦିଅ। କାଁ ଚଟନି? ବୁଆ, ହେଟା ବି ଶୁନି ପାବା। ତେତେଲ ବି ନେଇ। ହଁ। ଆମୁଲ ବି ନେଇ। ହଁ। ହେ ଲେମ୍ବୁ ବି ନେଇ। ହେ କମଲା ବି ନେଇ। ହଁ। ହେ ବୁରୋ ବି ନେଇ। ହଁ। ହେ ମିର୍ଚା ବି ନେଇ। ହଁ। ହେ ଅଏଲା ବି ନେଇ। ହଁ। ମତେ ସେଟା। ସେଟା ବୋଲେ ଫିର୍ କାଣା? ହିଟା ବୋଲେ କାଣା? ରଇଚା। ସେ ଲମା ଲମାଟା। ଲମାଟା ବୋଲେ କାଣା? ଡାଙ୍ଗ ଡାଙ୍ଗଟା। ଡାଙ୍ଗ ଡାଙ୍ଗଟା ବୋଲେ କାଣା ଗୋ? ମୁନଗା ଆଚାର। ହୋ, ଏନ୍ତା ବୋଲୁଛୁ କାଁ? ଆରେ ଆମ ଆଚାର, ମାମୁଁ ଗୋ। ଆମ ଆଚାର ମତେ ସାଟିସ୍ଫାଏ ନି ଲାଗେ। ସତେ କାଁ? ହସ୍ କରସି ରେ। ହଏ ଗୋ, ମାମୁଁ ଗୋ, ତାହେଲେ ଦେଇଦେମି। ଦେ ତ ଟିକେ। ସତେ ତାକେ ଦେଲା ବାବୁ କେନ୍ତା ହଉଛେ ଗଜା ମଇଁଷିଆ। ମାମୁଁ ଗୋ, ହେ ପୁନି ରାତି ଚକା ଜହ୍ନ। Oh my God, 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 oh my God. ମାମୁଁ ଗୋ, ଇ ଗାଁର ରସିଆ ଗୁଠେ ନାଇଁ ନ। ଇ ଗାଁର ରସିଆ ଗୁଠେ ନାଇଁ ନ। ହଏ ଗୋ। ମାମୁଁ ଗୋ, ମୋର୍ ମନ୍ କେନ୍ତା ହେସି ଜାନିଛୁ? ସତେ ନାଇଁ ଜାନି? କେନ୍ତା ଲାଗ୍ସି ତୁ ଜାନିଛୁ? ହଏ, ମୋର୍ ତ ମନ ହେସି ଛନ ଛନ ଗୋ, ପିଲା ଯୁବା ଗୋ। ରଖିତା, ରଖିତା, ତୋର୍ ଯୌବନକେ ଇଆଡ଼େ ସିଆଡ଼େ କର୍ ନେଇ, ରଖିତା। ହଏ ଗୋ, ଆଜିକାଲି ଦୁନିଆ ତ ଜାନୁଛୁ। ଭବିଷ୍ୟତ ଚିନ୍ତା ଲାଗି ରଖି, ପଛେ କାନ ଦେବା। ଆଧା ଲିଙ୍ଗ ହେଲେ ଯାକୁ ଜାନବୁ ରେ ମା। ସତେ କାଁ? ମାମୁଁ ଗୋ, ଏ ପୁନି ରାତି ଚକା ଜହ୍ନ। ଏ ପୁନି ରାତି ଚକା ଜହ୍ନ। ଇ ଗାଁର ରସିଆ ଗୁଠେ ନାଇଁ ନ। ଇ ଗାଁର ରସିଆ ଗୁଠେ ନାଇଁ ନ। ମାମୁଁ ଗୋ, ମୋର୍ ମନ୍ କେନ୍ତା ହେସି ଜାନିଛୁ? କେନ୍ତା ହେସି ରେ ମା? ସତେ ନାଇଁ ଜାନବାର୍ କେ? ନାଇଁ ପୁତା। ଇତାକେ ଦେଖଲା ବେଲକୁ କେନ୍ତା ଲାଗୁଛେ ଜାନିଛୁ? କେନ୍ତା ଲାଗୁଛେ? ହେ ମୋର୍ ତ ମନ ହେସି ଛନ ଛନ ଗୋ, ପିଲା ଯୁବା ଯବନ। ହେ ମୋର୍ ତ ମନ ହେସି ଛନ ଛନ ଗୋ, ମାମୁଁ ଯୁବା ଯବନ। କିଏ ରେ? ଗୁଦାମର ଫଟା ବସ୍ତା। ଏ ଗୁଦାମର ଫଟା ବସ୍ତା। ଇ ବାଣି ନନେ ବଡ଼େ ଶସ୍ତା। ହଏ ଗୋ ମୋର୍ ମହୁଲ ଗଛ। ନାଇଁ ବିହା ହେଇ ହେନ୍ତା ଅଛ। କେନ୍ତା ହେଲା? ହଏ ଗୋ ମୋର୍ ସେମେଲ ଫୁଲ। ହସି ଦେଖା ମୁଲ ମୁଲ। ଫସି ଯିବୁ। ହଏ ଗୋ ମୋର୍ ନିଆଲି ମଲି। ହେତେ କାଁ ତୋର୍ ସାଙ୍ଗର ଜୁଲି। ହଏ ଗୋ, ହେଲା ବେଲକେ ଟାଇମ୍ ହେଇଯିବା। ନାଇଁ ଗୋ ମା। ହଏ, ଗୁଟେ ସିମ୍ କେ ଚଲେଇ ନା ହେବାର୍, ଯୁଡ଼େ କିଏ ଲଗାବା ବୁଆ? ଏ ମା, ଗୁଟେ ଟାୱାର ନି ପାଇଲେ ଆର୍ ଗୁଟେ ପାଇବା, ଡବଲ ଲଗେଇ ଦେଇଥିବୁ ବୋଲେ ଭବିଷ୍ୟତ ଚିନ୍ତା ଲାଗି। ସତେ କାଁ? ଜଙ୍ଗଲିଆ ଏରିଆ କେ। ହଏ ଗୋ, ଇଚ୍ଛା ତୁଇ ଜାନିଛୁ। ଏୟାରଟେଲ ନି ପା, ବିଏସଏନଏଲ କୁଚି ଦେବୁ ବୋଲେ ଦନ ଦନ ପଉଥିବ। ହଏ, ତୁଇ ଜାନିଛୁ ବେଶୀ। ଇଏ ରେ ନରସିଂହ ମିଶ୍ରର କୁକୁରା ଫାରମ। ନରସିଂହ ମିଶ୍ରର କୁକୁରା ଫାରମ। ଅଣ୍ଡା ଖାଇବ ଗରମ ଗରମ। ମାଛ ଖାଇବ ପି। ଏନ୍ତା ମାରି ଦେଖଲେ ମୁଇଁ ମାରତି ଗୁଟେ କିସ୍। ଦାଁତ ଆଗରଟା ଆଗ ସଲଖା। ଇ କିସ୍ ମାରି ମାରି ଦାଁତ ଗଲେ ସରି ଯାଉଛେ ରେ ମା। ସତେ କାଁ? ଲିପ୍ କିସ୍ ମାରି ଦେତି, ଓଠୋ କେ ଓଠୋ ଲାଗି ଯାତା। ଇଚ୍ଛା ତ ବେଶୀ ଜାଣିଛୁ। ମୋରଟା କେତେବେଲେ କେନ୍ତା ସରି ଯାଉଛେ ବୋଲୁଛେ। ଏ ମା, ତୁଇ ଟିକେ ହାରି ଯାଉଛୁ କିନି ଗୋ, ହେଥିର୍ ଲାଗି ତୁମ୍ ପଡ଼ି ଦଉଛୁ, ମୁଇଁ ଜାନୁଛେଁ। ସତେ କା? ହେ ଗୋ, ଆନି ଦେବୁ ଯା ଟିକେ। ମାମୁଁ ଗୁଆ। ଲଗେଇ ଦେ ଏଟା। ଫୋନ୍ ନମ୍ବର ଟିକେ ଦେବୁ ଘା କୁଟୁବେ। ମାମୁଁ ଗୁଆ। ଦେଖ ତ ରହି ହଉଛେ, ଲୁକବା ବି ନାଇଁ ଯାବା। ପକେଇ ଦେଇଥିଲୁ ନ, ଦେଖ ତ। ସାଟିସ୍ଫାଏ ହେଇଯିବୁ। ହଏ ଗୋ। ମାମୁଁ ଗୁଆ।